ବାବୁରେ, ସେ ତନ୍ମୟ ଏବଂ ଯଶୋଦା, ଆଉ ଗୋଟେ ଆମର ଭାଇ ଆଗୁ ଆସିଥିଲେ, ଗୋଟେ ଶିଶୁପୁତ୍ରଟେ। ସେଇ ତିନି ଶିଶୁପୁତ୍ରକୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇଥାନ୍ତି ଦେବା। ସେଇ ମାସରେ ଶ୍ରୀ ମହେଶ୍ୱରୀ ଘଣ୍ଟ ଘୋଡ଼ା ରଖିଥାନ୍ତି ଦେବା। ଏହିପରି ସେ ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗିଥାନ୍ତି ଦେବା। ଆହେ ଶୁଣ ଶୁଣ ସୁଗାୟନ ଦୈନ ମନ। ଆରେ କହୁଅଛି ଏବେ ପରା ଗୁରୁଙ୍କର ନାମ। ଆହେ ଶୁଣ ଶୁଣ ସୁଗାୟନ ଦୈନ ମନ। କହୁଅଛି ଏବେ ପରା ଗୁରୁଙ୍କର ନାମ। ଗଣେଶ୍ୱର ଗୁରୁ ପୁରୁଣା ପାଣି ତାଙ୍କର ଘର। ଗଉଡ଼ କୁଲରେ ଗୁରୁ ଜନ୍ମ ତାଙ୍କର। ତୃତୀୟ ଗୁରୁରେ, ତୃତୀୟ ଗୁରୁ ରସିକ ସାହୁ ଅଟେ ମୋର। ମହଦାରେ ତାଙ୍କର ଘର ଆହେ ସୁଜନର। ତୃତୀୟ ଗୁରୁ ମୋହର ଅର୍ଜୁନପୁର ଘର, ଆହା ଅର୍ଜୁନପୁର ଘର। ବିପିନ ଜାଲ ବୋଲି ହୋ ନାମଟି ତାଙ୍କର। ବିପିନ ଜାଲ ବୋଲି ହୋ ନାମଟି ତାଙ୍କର। ଚତୁର୍ଥରେ ଗୁରୁ ମୋର ନାମ ଉଗ୍ରସେନ। ଚତୁର୍ଥରେ ଗୁରୁ ମୋର ନାମ ଉଗ୍ରସେନ। ଆମ୍ବ ଗହନାରେ ଆଜ୍ଞା ତାଙ୍କରି ସ୍ଥାନ। ଆମ୍ବ ଗହନାରେ ଆଜ୍ଞା ତାଙ୍କରି ସ୍ଥାନ। ଏହିପରି ଜାଣ ମୋର ଗୁରୁଙ୍କର ନାମ, ମୋର ଗୁରୁଙ୍କର ନାମ। କହିଦେଲି ଶୁଣ ହେ ଶୁଣ ସୁଜନ। କହିଦେଲି ଶୁଣ ହେ ଶୁଣ ସୁଜନ। ଆଜ୍ଞା, ପୋଷ୍ଟ ମୋର ଦୁବୁଲା ଯେ ଥାନା ତରଭା, ଥାନା ତରଭା। ଜିଲ୍ଲା ମୋର ସୋନପୁର କହିଲି ପରା, ଆହା କହିଲି ପରା। ପୋଷ୍ଟ ମୋର ଦୁବୁଲା ଯେ ଥାନା ତରଭା, ଆହା ଥାନା ତରଭା। ଜିଲ୍ଲା ମୋର ସୋନପୁର କହିଲି ପରା, ଆହା କହିଲି ପରା। ନାମ ମୋର କୁନା, ଆଜ୍ଞା କହୁଛି ହେ ଶୁଣ, ଆଜ୍ଞା କହୁଛି ହେ ଶୁଣ। ଗଉଡ଼ କୁଲରେ ବି କଲା ଜନମ, ଗଉଡ଼ କୁଲରେ ବି କଲା ଜନମ। ଅବିଶ୍ୱାସ ହେଲେ ଯାଇ ବୁଲି ଆସିବ। ଏ ମନର ସନ୍ଦେହ ତ ନିଶ୍ଚୟ ଯିବ, ଆହା ନିଶ୍ଚୟ ଯିବ। ଅବିଶ୍ୱାସ ହେଲେ ଯାଇ ବୁଲି ଆସିବ, ଯାଇ ବୁଲି ଆସିବ। ମନର ସନ୍ଦେହ ତ ନିଶ୍ଚୟ ଯିବ, ଆହା ନିଶ୍ଚୟ ଯିବ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜମଣ୍ଡନ, ଆର୍ ଯମ ଭକ୍ତି କୂଳେ ବିଜେ ମୋହନ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜମଣ୍ଡନ, ଆହା ଯମ ଭକ୍ତି କୂଳେ ବିଜେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହା ବଂଶୀ ଧରି ବସି କଦମ୍ବ ଡାଳେ। ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କେବେ ହୋଇ ଦୁଃଖୀ, ନାରାୟଣ ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ। ଆଚ୍ଛା, ଆଚ୍ଛା। ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ବୋଲେ କେନ୍ତା ଲାଗୁଛେ? ମାଷ୍ଟରକେ ପଚର। କେନ୍ତା ଲାଗୁଛେ ମାଷ୍ଟର? ବାବରେ, ସେ ପୁନିନ୍ଦା, ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କଟେ ପରମାୟ ଦେଇଥାନ୍ତୁ ନା ଦେବା। ହରି ବୋଲ। ଯେଉଁ ଆଜ୍ଞା ଆସିଥିଲେ, ତା ସଙ୍ଗେ ସଙ୍ଗେ ଆମେ ସେ ହୃଦୟା ଶିଶୁପୁତ୍ରୀଙ୍କୁ ମଧ୍ୟ ରାଧାକୃଷ୍ଣ କଟେ ପରମାୟ ଦେଇଥାନ୍ତୁ ନା ଦେବା। ହରି ବୋଲ। ଏହିପରି ସେ ଆଜ୍ଞା ଦୁଇଟା ଏଇନା ଆସିଥିଲେ, ଆମର ବାପା ସମାନ, ତାଙ୍କର ଆଶୀର୍ବାଦ ଆମ ଉପରେ ଥାଉ ନା ଦେବା। ହରି ବୋଲ। ଆଉ ଏକ ବାର, ହରି ବୋଲ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ଠିକ ନାଇଁ ନ? ହଁ ସଖା। କେନ୍ତା ଲାଗୁଛେ? କେନ୍ତା ଲାଗବାର କଥା କହୁଛ କା? ହଁ। ବହୁତ ଦୁଃଖ ଲାଗୁଛେ। ଦୁଃଖ ଲାଗୁଛେ? ହଁ, ହଁ। କେନ୍ତା ଲାଗୁଛେ କହ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଆଚ୍ଛା। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ଧୀରେ ଧୀରେ ମତେ ପାଗଳ କରି ଦେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ। ଏ ଲାଜ ଲାଜ ତୋର ମୁହଁକେ ମାଇରେ ସତେ ଆଜି ଗାଳି ଦେଲାନ। ଏ ତୋର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ତୋର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। କରୁଥିଲେ ଏବଂ ସେ ସଜିର ମନସ୍କାମନା ପୂର୍ଣ୍ଣ ହଉ ନାମଦେବାନ। ହରି ବୋଲ। ଧନ ଜନକ ବଳ ପରିପୂର୍ଣ୍ଣ କରନ୍ତୁ ନାମଦେବାନ। ସେ ମା ସୁରେଶ୍ୱରୀ ମାହେଶ୍ୱରୀ ତାଙ୍କୁ ଘଟ ଘରେ ରଖିଥାନ୍ତୁ ନାମଦେବାନ। ହରି ବୋଲ। ବାବୁରେ, କାଣା ହେଇଛେ ଜାନଛ? କାଣା ହେଇଛେ? ଆରେ ସପୁର ମୁହିଁ କନି ଅଟାରେ ତାର ଚିକିନା ଗାଲ। ବାବୁରେ, ହେଟା କହେଲେ ବି କର୍ମା, ନି କହେଲେ ବି କର୍ମା, ଯେହେତୁ ଗଣେଶ ପୂଜା ଉପଲକ୍ଷେ ଆସିଛେ। ଆଚ୍ଛା, ଆଚ୍ଛା। ନାଇଁ କି ନି? ହଁ, ହଁ। ସଖା, ଆରେ ସପୁର ମୁହିଁ କନି ଅଟାରେ ତାର ଚିକିନା ଗାଲ। ସପୁର ମୁହିଁ କନି ଅଟାରେ ତାର ଚିକିନା ଗାଲ। ଆରେ ଦେଖି ଦେଲା ବେଲୁ ସତେ ଦୂତୀ ଗୋ ହେଇଛେ ପାଗଲ। ଆରେ ଦେଖି ଦେଲା ବେଲୁ ଦୂତୀ ଗୋ ମୁଇଁ ହେଇଛେ ପାଗଲ। ସପୁର ମୁହିଁ କନି ଅଟାରେ ତାର ଚିକିନା ଗାଲ ଦୂତୀ ଗୋ। ସପୁର ମୁହିଁ କନି ଅଟା ଗୋ ତାର ଚିକିନା ଗାଲ। ଦେଖି ଦେଲା ବେଲୁ ଦୂତୀ ଗୋ ମୁଇଁ ହେଇଛେ ପାଗଲ। ଆରେ ଦେଖି ଦେଲା ବେଲୁ ଦୂତୀ ଗୋ ମୁଇଁ ହେଇଛେ ପାଗଲ। ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗା ଲାଜ ଲାଜ, ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗା ଲାଜ ଲାଜ। ଏ ଲାଜ ଲାଜ ତୋର ମୁହଁକେ ମାଇରେ ଆଜି ସତେ ଗାଳି ଦେଲାନ। ଏ ତୋର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ ରେ, ସତେ ଆଜି ଚୁରେଇ ନେଲାନ। ବାବୁରେ, ଆହା। ଯେତେ ବି ଆଜ୍ଞାମାନେ ଆସିଥିଲେ, ନାଁ ତ ପାସରି ଦେନି। ଆଚ୍ଛା, ଆଚ୍ଛା। ସେ ତିନିଟା ନାଁ ସୋର କରି ନାଇଁ ପାରନି। ତ ବାବୁ, ସେଇ ଦାଦାମାନଙ୍କୁ, ସେଇ ଭାଇଙ୍କୁ ରାଧା କୃଷ୍ଣ କୋଟି ପ୍ରମାୟ ଦେଇଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ଏହିପରି ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କୁ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଆନନ୍ଦ ଦେବାନ। ଆଉ ଏକ ବାର। ହରି ବୋଲ। ବାବୁରେ, ତା ସଙ୍ଗେ ସଙ୍ଗେ ସେଇ ସୋନାଲି ନାଗ, ସେଇ ଶିଶୁପୁତ୍ରଙ୍କୁ ମଧ୍ୟ ସେ ରାଧା କୃଷ୍ଣ କୋଟି ପ୍ରମାୟ ଦେଇଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗ ନିଅନ୍ତୁ ଆନନ୍ଦ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁ, ବାବୁ। ଆହା। ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୋର୍ ମାଇକେ କେନ୍ତା କଲେ ପାଇ ପାରମି ସେ କଥା କହ। କେନ୍ତା କଲେ ବୋଲଛ? ହଁ, ହଁ। ଆମେ ଟିକେ ସେତାକୁ ଟିକେ ଡାକମା ନା ବୋଲଛେଁ। ଏ ଭାଇ, କାଁ ନା, ତୋର୍ ନା କାଁ ନା କହ। ବାବୁରେ, ଆମର ସେ ଡିଲେଶ୍ୱର ଭାଇଙ୍କୁ ମଧ୍ୟ ସେ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଦେବାର। ହରି ବୋଲ। ସେ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁରେ, ହଁ। ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଆଚ୍ଛା। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି ସେଇ କଥା କହ। ଆମେ ସେତାକୁ ଟିକେ ଡାକମା ନା ବୋଲଛେଁ। ସେତାକୁ ବେଲେ? ସେ ଆମର ଦୂତୀ ବୁଢ଼ୀକେ। ବୁଢ଼ା ବୁଢ଼ୀ ଲୋକ୍ ଏତ୍କି ବେଲକେ ଡାକବ କାଁ? ବୁଢ଼ା ବୁଢ଼ୀ ବୋଲଛ? ହଁ। ପିଦର ପାଇଛେ ବୁଢ଼ା ବୁଢ଼ୀ ପିଦର। ବାବୁରେ, ରିବାନ ଠେଲା ଏବଂ ନିଶାନ ଠେଲା। ଆଚ୍ଛା। ଶ୍ରୀ ରାଧାକୃଷ୍ଣ ତାଙ୍କୁ କୋଟି ପ୍ରମାୟ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ସେହି ମା ସରସ୍ୱତୀ ମା ମାହେଶ୍ୱରୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁରେ, ଯେତେ ବି ଆମର ମା ମାଉସୀ ଭାଇ ଭଉଣୀମାନେ ଅଛନ୍ତି ଦିଦି, ତାଙ୍କୁ ମଧ୍ୟ ରାଧାକୃଷ୍ଣ କୋଟି ପ୍ରମାୟ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଯେତେ ବି ଦୂର ଦୂରାନ୍ତରୁ ମୋର ଦଦା, କକା, ବବା, ଫ୍ରେଣ୍ଡ ଯାହା ଅଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ମା ସୁରେଶ୍ୱରୀ ମାହେଶ୍ୱରୀ ଆନନ୍ଦ ଏକ ବାର। ହରି ବୋଲ। ଆଉ ଏକ ବାର। ବାବୁରେ, ତାହେଲେ ଦୁଦି ଘରକେ ଡାକବାକେ ପଡ଼ବା। ତାହେଲେ ଦୁଦି ଘରକେ ଡାକଦେଲେ ଯେ ଆମର କାମଟା ହେବା। ତାହେଲେ ନାଇଁ ହେଇପାରେ। ନାଇଁ ହେଇପାରେ। ହଁ, ହଁ। ବାବୁରେ, ତାହେଲେ ଆମେ ଦୁଦି ଘରକେ ଡାକବାକେ ପଡ଼ବା ସିନା। ଆରେ ଧନ ମାଲିକେ ମି କେନକେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ହେ ମୋର୍ ସପୁର ମୁହିଁକେ କେନକେ ଗଲା, ହେ ମୋର୍ ଚକା ମୁହିଁକେ କେନକେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ଦୁତି ଗୋ, ହଏ ଗୋ ଦୁତି, ଆଗୋ ଦୁତି, ଇ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ। ଆବ, ଆବ ପିଲା। ନି ଆସଲେ ସଖା, ହେ ମଝା ନଦୀ ହୁଲି ଯିମି ହୋ। ଆସବା, ଚିନ୍ତା ନାଇଁ କର। ହଁ। ବାବୁରେ, ଆରେ ଧନ ମାଲିକେ ମି କେନକେ ଗଲେ, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ହେ ମୋର୍ ଚକା ମୁହିଁକେ କେନକେ ଗଲେ, ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ଦୁତି ଗୋ, ଓଏ ଗୋ ଦୁତି, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ। ବାବୁରେ, ଲାଷ୍ଟକେ ମୋର୍ ବୁଆ ବି ସହି ନି ପାରଲା, କେନ୍ତା କରି ଜଲଦି କରି ବହ ଗୁଟେ ଢୁକାସି ବୋଲଛି ବି। ଆଚ୍ଛା, ଆଚ୍ଛା। ହେଥିର୍ କନ ମୋର୍ ବବା ବି ଲାଷ୍ଟକେ ଆସଲା। ହଁ, ଲାଇଟ୍ ଫାଇଟ୍ ଦେଖେଇ କରି। ହୟ, ହୟ। ବାବୁରେ, ଆରେ ଧନ ମାଲିକେ ମି କେନକେ ଗଲେ, ମନ ଭରି ଦେଖମି କାଁ ଗୋ, ଦେଖମି କାଁ, ମୁଇଁ ଦେଖମି କାଁ। ମୋର୍ ଗଲାର ମାଲିକେ କେନକେ ଗଲେ, ହେ ସପୁର ମୁହିଁକେ କେନକେ ଗଲେ, ମନ ଭରି ଦେଖମି କାଁ, ଦେଖମି କାଁ, ମୁଇଁ ଦେଖମି କାଁ। ଆରେ ଦୁତି ଗୋ, ହଏ ଗୋ ଦୁତି, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ। ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ। ବାବୁ, କଥାଟେ ଶୁନଲ ନ? କାଣା? ହେଁ? କାଣା କି? ଆରେ ଘିନି ଦେତି ସୁନାର ଚୁଡ଼ି, ଆରେ ହେଇତିତା ପଛେ 17 ଭରିରେ, ହେଇତିତା ପଛେ 17 ଭରି। 17 ଭରି। ସୁନା ଯଦି ମୁହଙ୍ଗ ଥିଲୁ, ମୋର ଜମି ବାଡ଼ି କେରେ ଦେଖତି କାଁ। ସଖା, ଯଦି ହେନ୍ତା ମୋର୍ ସୁନ୍ଦରୀ ମାଇକେ ପାଇଲେ, ଖାଲି ସୁନା ସୁନାରେ ଗୁଧେଇ ଦେତି। ଆର୍ ଯଦି ବି ସୁନା ମୋହର ହେଇଯାତା, ହେ ଜମିନ ବାଡ଼ି ସବୁ ଗହନା ବୁଟା କରି ଦେଇକରି, ଗୁଡ଼ରୁ ମୁଡ଼କେ ଖାଲି ସୁନା ସୁନାରେ ଗୁଧେଇ ଦେତି। ପୁରା ସୁନାରେ? ହଁ, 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 ସଖା। ଖାନା ପିନା ବି ପଛେ ଛାଡ଼ି ଦିଅ, ସୁନା ପିନ୍ଧେଇ ଦିଅ। ହେନ୍ତା କରମି ଭାବୁଛେଁ ମୁଇଁ। ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କାରେ ଦେଖମି କାଏଁ? ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କାରେ ଦେଖତି କାଏଁ? ଆରେ ଦୁତି ଗୋ, ଆଗୋ ଦୁତି, ମଝା ନଦୀ ଭାସି ଯାଉଛେ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଏଁ? ବାବୁରେ, ଆରେ ଧାଜ୍ କରି ପଚରା ଲତି, ଆରେ ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ହଁ ବଏଲି। ଆସ୍ ନେ ଯିମା। କାଣା ହଁ ବଏଲୁ? ହୟ, ହୟ, ଭକୁଆର ବୁଆ। ପଚଲା ଲେତି ଅର୍ଥ କାଣା ଜାନଛ? ଆମ୍ ଗଛେ ଯେନ୍ତା ଆମ୍ ଯଦି ଫଲିଥିବା ଆର୍ ପାଚିଥିଲେ କେନ୍ତା ଦିଶୁଥିସି? ଟର୍ ଟର୍ ହଲଦିଆ ଦିଶୁଥିସି। ହେନ୍ତା ଆମ୍ ଲେତି ଭଲିଆ ଦିଶତନ୍ ସେ ମୋର୍ ମାଇ। ହଁ। ରେ, ସେ ପିଅନସୀ ନାୟକ, ସେ ରାଧାକୃଷ୍ଣଙ୍କୁ, ସେ ଶିଶୁପୁତ୍ରଙ୍କୁ କୋଟି ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବାନ। ସେ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ଆଉ ଏକ ବାର, ବାବୁରେ, ହେ ଆମ୍ ଲେତିକେ ପାଇଲା ମୁଇଁ ମଥୁରା, ବୃନ୍ଦାବନ, ହେ ଗୋପପୁର ସବୁଆଡ଼େ ବୁଲେଇ ଆନତେ ବୋଲଛେ। ହଁ। ବାବୁରେ, ଖୁଜେଇ ଦେ, ବାଲ୍ ଝଡ଼ି ଯାଉ ସବୁ ଆରୁ। ଆର୍ କେନେ ବାଲ୍ ହେଲେ ଅଛେ। ଏ ଆରେ ଧାଜ୍ କରି ପଚରା ଲେତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ବିପିନ ବୋଲେ କରତି କାଲରେ ଛାଡ଼ି କରି କାହିଁ ଜାତି କାଁ? ବିପିନ ବୋଲେ କରତି କାଲରେ ଛାଡ଼ି କରି କାହିଁ ଜାତି କାଁ? ଆରେ ଦୁତି ଗୋ, ଓଏ ଗୋ ଦୁତି, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ? ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆ ତ କାଁ? ସଖୀ, ସଖା, ସଖା, ମୌନ ହେଇକିରି ଅଛ କିନି, ମୁଇଁ ଦୁତି ଘରେ ଆସିଗଲି ବୋଲୁଥିଲି। ଯେ ଏନ୍ତାକେ ଦୁତି ଘରକେ ଡାକଲେ ନି ଆସ। ଟିକେ ଭଡ଼ଭଡ଼େକେ ଡାକ, ଏ ତଡ଼ବଡ଼େକିରି ଆସ। ନାଇଁ କିନି? ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତିକା, ସତେ କା ରାଧାର ଚେହେରା। ଆଗୋ ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୁତିକା, ହେଉଛେ ଜୁଆ ପହରା। ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତିକା, ସତେ କା ରାଧାର ଚେହେରା। ବାବୁରେ, ସେ କୁଶରାଜ ତେଜି ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗିଥାଉ ଆନନ୍ଦ ଦେବା। ହରି ବୋଲ। ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତିକା, ସତେ କା ରାଧାର ଚେହେରା। ଆରେ ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୁତିକା, ହେଉଛେ ଜୁଆ ପହରା। ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୁତିକା, ସତେ କା ରାଧାର ଚେହେରା। ପାଗଳ ବଛା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା। ହେଉଛେ ଜୁଆ ପହରା। ଏତି ଯେନେ ଥିଲେ ଦୁତି ଥା ଗୋ, ଏ ମୋର୍ ମନ ମାନି କରି ଆଗୋ। ତୁଇ ଯେନେ ଥିଲେ ଦୁତି ଥା ଗୋ, ମୋର୍ ମନ ମାନି କରି ଆଗୋ। ରାଇକେ ବୁଝେଗି କହେ। ରାଧା କୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ଆନନ୍ଦବାର। ହରି ବୋଲ। ସେହି ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ରାଧା ଗାଇଲା ଜୀବକ ତୁତି ମୁଇଁ ପରମ ଗୋ ମୁଇଁ ପରମ। ଆରେ ଆମର ଦୁହି ଜନର ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ଗାଇଲା ଜୀବକ ତୁତି ମୁଇଁ ପରମ ଗୋ ମୁଇଁ ପରମ। ଆରେ ଆମର ଦୁହି ଜନର ସତେ ଗୁଟେ ମିଲନ ଗୋ ଦୁତି, ଗୁଟେ ମିଲନ। ଯେନେ ଥିଲେ ଦୁତି ଥା ଗୋ, ମୋର ମନ ମାନି କନିଆ ଗୋ। ତୁଇ ଯେନେ ଥିଲେ ଦୁତି ଥା ଗୋ, ମୋର ମନ ମାନି କନିଆ ଗୋ। ରାଇକେ ବୁଝେଇ କହେବୁ। ଦୁତି ଗୋ ଦୁତି, ଆହା। ଏ ଦୁତି ଆଗୋ, ଏ ରାନୀ ଆଗୋ, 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 ମୋ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଆଗୋ, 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 ମୋ ଶମ୍ଭୁ ମହିକେ ଆନି ଦେବୁ। ବାବୁରେ, ସେ ଟିଙ୍କୁ ଠେଲା ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦବାର। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦବାର। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦବାର। ହରି ବୋଲ। ବାବୁ, ହଁ। ଏନ୍ତା କରି ସକାଳ ପା ଡାକଲେ ବି ଯଦି ଘରେ ନାଇଁ ଆସନ୍ କାଁ ବୋଲଛେ? ନାଇଁ ଆସନ୍ ପିଲା। ଆସବେ। ଆର୍ ଆସର କପଡ଼ା ଦୁତିକା ନାନୀ, ଆର୍ ଶର୍କରା ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନାରେ ଶତ୍ରୁ ହେଲା କାମବାଣୀ। ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଅନଙ୍ଗ ହେଲା ଭଗାନୀ ଦୁତି ଚତୁରୀ। ବାବୁରେ, ସେଇ ଜୟଶ୍ରୀ ଶିଶୁପୁତ୍ରଙ୍କୁ ଆଚ୍ଛା। ମଧ୍ୟ ରାଧାକୃଷ୍ଣ ଭଲ ଭାବରେ ରଖିଥାନ୍ତୁ। ବାବୁରେ, ଆମର ଆ ଠାକୁର ଭାଇକେ ଆସଲା ବେଲୁ ତାର ଉସ୍ତାଦ ଆମର ସାଙ୍ଗେ ବହୁତ କାମ ଧାମ କରି ଲାଗି। ହଁ, ହଁ। ତାଙ୍କୁ ମଧ୍ୟ ଏହିପରି ଗାଁର ସେବା କରବା ଲାଗି ସେ ଭଗବାନଙ୍କର ଚରଣାରବିନ୍ଦରେ ତାଙ୍କର ମନ ଥାଉ ଆନନ୍ଦ କବାର। ହରି ବୋଲ। ତାଙ୍କର ଚରଣାବତରେ ପୁଷ୍ପ ବୃଷ୍ଟି ହଉ ଆନନ୍ଦ କବାର। ହରି ବୋଲ। ବିଦ୍ୟା ବୁଦ୍ଧିରେ ଆଗେଇ ଯାଆନ୍ତୁ ଆନନ୍ଦ କବାର। ହରି ବୋଲ। ବାବୁରେ, ଦୁତି ଘରକେ ଯଦି ଆସଲେ, ମତେ କେ ଗୋଟେ ଡାକୁଥିଲା ପରେ ତମେ କାଁ ବୋଲି କହେବ? ମୁଇଁ ଆର୍ କାଁ ବୋଲମି, ବାବୁ ଡାକୁଥିଲା ବୋଲମି। ବାବୁ ବୋଇଲେ ଦେଖୁଛ, ଇ ବାବୁ ଯଦି, ଇ ଆ ଠାକୁର ବାବୁ ନିକେ ଯଦି ପଲେଇ ଗଲେ ନୁରୁଥୁମାନ ଦୁତିକେ। ଠାକୁର। ହଁ, ଆ ଠାକୁର। ଆ ଠାକୁର। ହଁ, ହଁ। ହେ ବାବୁ ନିକେ ଯଦି ପଲେଇ ଗଲା ଦୁତି, ହଁ। ନୁରୁଥାନ ବାବୁ। ନେଇକିରି କେନ୍ ଭିତରେ ଭରି ଦେଇଥିବା। ହଁ, ହଁ। ବୋଲେ ହେତରୁ କହେବ ତମର ରସିଆ ଡାକୁଥିଲେ ବୋଲବ। ରସିଆ? ହଁ, ହଁ। ବା, କେ ରସିଆ ନିକେ ପଲେଇ ପୁଲା ଗଲା ବୋଇଲେ? ଆରେ ରସିଆ ବାଲା କବ ପରେ ମୁଇଁ ଏକଲା ନ। ଏକଲା? ହଁ, ହଁ। ମତେ ଦୁଇ ଚାର କଠା ଦେବ ହୋ, ପିଇମି। କାଣା? ରସ। ଏ ଖଜୁର ରସିଆ ବୋଲଛ କାଁ? ହେନ୍ତା ରସିଆ ନୁହେଁ ସେ। ଆର୍ ରସରକେଲି ରେ, ଏ ରସକେ ରସିଆ ଚିହ୍ନେ, ଉସକେ ଗୁନିଆ ନେ, ଉସକେ ଗୁନିଆ। ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ରସାଲିର ମଞ୍ଜି ସି ରସିଆ, ରସାଲିର ମଞ୍ଜି ସି ରସିଆ, ଏ ସତେ ପଡ଼ିଗଲେ ଛିନା କାୟା ରସରକେଲିରେ। ଆର୍ ଭାଙ୍ଗିଗଲା ଜାମୁ ଡାଳ ଦୁତି ଗୋ। ଏ ଭୁଲା, ଆର୍ ଭାଙ୍ଗି ନାଚ ମୋଟାଲା ଧୁତି ଗୋ, ମତେ ଧୁକି ଦେବ ଛାଲ କାଏଁ ରସରକେଲିରେ।